तो गुड मॉर्निंग गाइज जदि तुम मानकर एबीसीडी आल्फाबेट तांकर सीरियल नंबर का मन रहुनी है जिते जहाँ पढ़ले भी तुम सीरियल नंबर का टोटाल मन रहुनी तो चलो ये वीडियोटा देख आ से सब कंप्लेन को दूर कर दियो है माने सब सीरियल नंबर का आज टोटाल ये वीडियो मुझे कहीदेवी केमी मन रते जल्दी मन रखिपर से कथा मुझे कहि है माने तुम जिते बड़े गोटे लेटर देख तार सीरियल नंबर तुम सांगे सांगे तुम मन में आसीज जमीक तुम केयर भैल्यू है जमीक तुम केयर भैल्यू हूँ 11 पी रैल्यू हूँ तुम के 16 बुझिपार सेमती एक्स रैल्यू हूँ तुम के 24 बुझिपार सेमती तुम सांगे सांगे देखले माने टी रैल्यू हूँ 20 सांगे सांगे देखले माने तुम मन आसीज हाँ तार सीरियल नंबरटा हूँ एति है तो ये एमती मन रखापी कौन कर चलो ये भिडियोटा देख फास्ट लास्ट पर्यंत देखी सारापर मुझे ग्यारंटी दूसरी तुम्हें मानकर आप मन रही है आपे मन रही चलो भिडियोटा को स्टार्ट करिया। तो फास्ट अफ अल मु भावुँ तुम मैंने सब जानी जे ए रैल्यू हूँ 1 बी रैल्यू हूँ 2 3 रैल्यू हूँ सी है डी रैल्यू हूँ 4 ई रैल्यू हूँ 5 और जेड रैल्यू हूँ के 26 है जेड रैल्यू ऑब्वियसली लास्ट आम लेटर के 26टा लेटर थाए 24टार सब लास्ट किए थाए जेड थाए तेणु जेडटा तार भैल्यू के 26 बुझिपार तेणु मु भावुँ तुम ए बी सी डी ई पर्यंत आउ जेडटा आपटा मन रही जाइए तुम से जापर सांगे सांगे है तो प्रथम है आम एप रैल्यू केमी मन रखा बुझिपार एफ एपटा को केमती मन रखा तुम एपटा को जब भलसे देख ताले से ही तुम तार भैल्यू पाइज है एपटा केमती लिखती एमती एमती लिखती ना नहीं तो तुम से एमती भी लिखिपर जो एप रू ही तुम भलसे देख यहाँ को आनिकी भिड़े देव है भिड़े देव यहाँ को जब तुम भिड़ेब ताले केमती हम यहाँ एमती 6 रकम देखागला हाँ ना नहीं तेणु ये तुम जापार जे एप भैल्यू के 6 कहीकि बुझिपार मन रोचे हाँ बढ़िया रकम मन रोचे बास बढ़िया रकम मन रोचे चलो सेमती एपर जी देखा तो जी भैल्यू भी तुम जब भल से देख जी भैल्यू भी तुम्हें पाइज से सांगे सांगे तार पाखे ही है तो जीरो भैल्यू केमती पाइब ये देख ये जगह तुम के लिखाई केमती देखा ये जगह तुम देखा 7 भाया हाँ नहीं 7 तेणु ये तुम जापार जीरो भैल्यू के 7 कहीकि बुझिपार चलो बढ़िया आम देखिए एच भैल्यू एच री भैल्यू जब तुम भलसे देख से ही एच भैल्यू मिल जाए तुमको बुझिपार एचटा केमती देखा जाए बस ये आणिक भिड़े देव यहाँ को आणिकी आणिक भिड़े दियो ताले केमती देखा एच ना एचटा केमती देखा ना आमको 8 रकम देखा तेणु एच भैल्यू के 8 हो गला बुझी हाँ बढ़िया से बुझी चलो मजा लगुच चलो एमती मजार मजार आम सबका मन रखीदे है चलो तापर आई आई भैल्यू के जानवा आईटा को भी जो भलसे नोटिस करवा तार से भैल्यू से आई रे ही रहीगला है आईटा को आम मैंने आहरी केमती लिखू ना यहाँ को आम ओडियार 2 रकम लिखू हाँ नहीं ओडियार एमती बहुत बहुत पिला था आज भी एमती लिखती से लिखती 2 भड़िया बुझिपार तेणु 2 तो सेटा आम ओडियार देखले 2 रकम लगुच किंतु इंग्लीश आमको केमती देखा भलसे देखले इंग्लीश आमको 9 रकम देखा है 9 रकम देखा तेणु आई भैल्यू के 9 बुझिपार बुझी हो हाँ बुझी हो बढ़िया से बुझी हो चलो आगू जा जे भैल्यू देखा है तो जे भैल्यू देखा आगु मुझे कहि आगे के भैल्यू देख बुझिपार के भैल्यू क्या देखा मुझे पर कहीछु जे के भैल्यू कि देख तो प्रथम आगे के भैल्यू मन रख तो के भैल्यू मन रखापी मुझे कौन करने हम ना जे मैंने क्रिकेट खेल देख बा जे मैंने आईपीएल को फॉलो कर से मैंने जानी जे किंग्स 11 पंजाब है किंग्स 11 पंजाब ये देखा जाऊनी मुझे लिखि दूसरी के किंग्स 11 पंजाब नाम रे गोटे टीम थिला बुझिपार किंग्स 11 पंजाब चलो से किंग्स 11 पंजाब रे तुम मन रखिपर जे किंग्स रु के 11 रु 11 है किंग्स 11 माने के 11 के 11 के 11 मन रही के रु 11 बस किंग्स 11 रु तुम मन रहीगला जे किंग्स 11 पंजाब रु तुम मन रहा कौन के भैल्यू 11 हो गला कहीकि बुझिपार तो मुझे कहली जे केटा सांगे सांगे तुम्हें जेटा भी मन रख केमती मन रख ना जे पर कौन अच्छे
କେ ଅଛି ବୁଝିପାରିଲ। ତୁମେ ଯେତେବେଳେ ବି ଯେ କଥା ମନେ ପକେଇବ ସେତେବେଳେ ତାର ସାଙ୍ଗରେ କେ କଥା ବି ମନେ ପକେଇଦବ। କେ ର ଭ୍ୟାଲୁ କେତେ 11, ତା ମାନେ ଏଟା ନିହାତି କେତେ ହେଇଥିବ 10 ହେଇଥିବ। ବାସ୍ ଏମିତି ହିଁ ମନେ ରଖିବ ବୁଝିଲ। ତ ଯେ ର ସେମିତି କିଛି ନାହିଁ, ଯଦି ତୁମେ ମାନେ ଜାଣିଥିବ ତାହେଲେ ମୋତେ କମେଣ୍ଟ ବକ୍ସରେ କମେଣ୍ଟ କରିକି କହିବେ ହେଲା। ମୁଁ ସେମିତି ତ କାହିଁ ଖୋଜି ପାଇଲିନି, ତ ଠିକ୍ ଅଛି। ସେମିତି ତୁମେ ଯେମିତି ଯେ ଆଉ କେ ର ଭ୍ୟାଲୁ ମନେ ରଖିଲ, ସେମିତି ଏଲ୍ ର ବି ଭ୍ୟାଲୁ ଗୁଡ଼ାକୁ ମନେ ରଖିଦବ ବୁଝିଲ। କେ ଟାକୁ ମଝିରେ ରଖିକି ଏଲ୍ ଟାକୁ ବି ଆଉ ଯେ ଟାକୁ ବି ତାର ଭ୍ୟାଲୁ ମନେ ରଖିଦବ। କେମିତି ଚାଲ ମୁଁ କହିଦେଉଛି କେମିତି। ତ ଏଲ୍ ଯେ ଆସିଲା, କେ ଗଲା, ତାପରେ ଏଲ୍ ହେଲା। ଯେ କେ ଆଉ ଏଲ୍, ତେଣୁ ଯେଟା ହେଉଛି ତୁମର 10, କେଟା ହେଉଛି ତୁମର 11, ତାହେଲେ ଏଲ୍ଟା କେତେ ହେବ 12। ତେଣୁ କେଟାକୁ ତୁମେ ମଝିରେ ରଖିକି ଯେଟାକୁ ବି ବାହାର କରିପାରିବ ଆଉ ଏଲ୍ଟାକୁ ବି ବାହାର କରିପାରିବ ବୁଝିପାରିଲ। ଯେତେବେଳେ ତୁମେ ଏଲ୍ କଥା ମନେ ପକେଇବ ସେତେବେଳେ କେ ର ଭ୍ୟାଲୁକୁ ମନେ ପକେଇବ, ଆଉ ଯେତେବେଳେ ବି ତୁମେ ଯେ କଥା ମନେ ପଡ଼ିବ ସେତେବେଳେ କେଟାକୁ ମନେ କରିବ ବୁଝିପାରିଲ। ତେଣୁ କେଟା ଏମାନଙ୍କର କମନ୍ ଭାବିକି ଚାଲ ବୁଝିପାରିଲ। ଚାଲ ଏଟା ତାହେଲେ ଯେ କେ ଏଲ୍ ଏକାଥରେ ତିନିଟା ଯାକ ଆମର ମନେ ରହିଗଲା ବୁଝିପାରିଲ। ଚାଲ ଆମେ ଏବେ ନେକ୍ସଟକୁ ଯିବା। ନେକ୍ସଟ କ'ଣ ଅଛି? ନେକ୍ସଟ ଅଛି ଆମର, ତ ଏଲ୍ଟାକୁ ବି ଯଦି ତୁମେ ଆଉଥରେ ଅଲଗା ରକମ ମନେ ରଖିବା ପାଇଁ ଚାହୁଁଛ ତାହେଲେ ଏଲ୍ଟାକୁ ଏମିତି ବି ମନେ ରଖିପାରିବ ନା। ଏଲ୍ଟା ତୁମେ ଯେତେବେଳେ ଲେଖୁଛ ଏଠି ଗୋଟେ ଗାର ଏଠି ଗୋଟେ ଗାର ହେଲା, କେତେଟା ଗାର ହେଇଗଲା 1 2 1 2 ହେଲା, ତାହେଲେ ଦୁଇଟା ଗାର। ତାହେଲେ 2 ମାନେ 2 ହେଲା, 2 ମାନେ କେତେ 12, 1 ରେ 2 12, ବାସ୍ 12। ଏଇ 2ରୁ ତୁମେ ଏମିତି ବି ମନେ ରଖିପାରିବ ବୁଝିପାରିଲ। ତାହେଲେ 12 ବାସ୍। ଏଲ୍ ର ଭ୍ୟାଲୁ ଏମିତି ବି ମନେ ରହିଗଲା। ଚାଲ ବହୁତ ବଢ଼ିଆ କଥା, ବୁଝି ହେଉଛି, ହଁ ବୁଝି ହେଉଛି, ବଢ଼ିଆ ରକମ ବୁଝି ହେଉଛି, ବଢ଼ିଆ କଥା। ତାହେଲେ ଆମେ ଯିବା ଏଇନା ଏମ୍। ଏମ୍ ର ଭ୍ୟାଲୁ କେମିତି ବାହାର କରିବ? ଏମ୍ଟା ଏମିତି ଲେଖାଯାଏ ନା ଏମିତି ଲେଖାଯାଏ ବୁଝିପାରିଲ। ଏମ୍ଟା ଯଦି ସେମିତି ଲେଖାଯାଏ ତ ଆମେ ସେଇ ଏମ୍ ରୁ ହିଁ ଜାଣିପାରିବା ତାର ଭ୍ୟାଲୁ କେତେ କହିକି, ବା ତାର ସଂଖ୍ୟା ନମ୍ବର କେତେ, ବା ତାର କିସ କୁହନ୍ତି ଆଲଫାବେଟ୍ରେ ତାର କେତେ ନମ୍ବର ସେ ରହିଛି ବୁଝିପାରିଲ। ତାହେଲେ ଏଇଟା ଜାଣିବ କେମିତି ନା ଏମ୍ଟା ଦେଖିଲେ କେମିତି ଏମିତି ଦେଖାଯାଉଛି, ତେଣୁ ତୁମେ ଦେଖିଦେବ ତା ତଳେ ବିନ୍ଦୁ କେତେଟା ଅଛି ହେଲା। ଗୋଟେ ଅଛି, ଦୁଇଟା ଅଛି, ଏଠି ତିନିଟା ଅଛି ବୁଝିପାରିଲ। ଏଠି ଗୋଟେ ବିନ୍ଦୁ ଆଉ ତୁମର ଏଠି ଗୋଟେ ବିନ୍ଦୁ ଆଉ ରହିଗଲା ତୁମର ଏଠି ଗୋଟେ ବିନ୍ଦୁ, ତାହେଲେ କେତେଟା ହେଲା 3। ତ 3ରୁ ତୁମେ ମନେ ରଖିପାରିବ 13 ବୁଝିପାରିଲ। 3ରୁ କେତେ ମନେ ରହିଲା 13। ଯେମିତି ତୁମେ ଏଲ୍ଟାକୁ ମନେ ରଖୁଥିଲ ଯେ ତାର ଏଠି ଗୋଟେ ଗାର ଏଠି ଗୋଟେ ଗାର, ସେମିତି ତୁମେ କେମିତି 12 ମନେ ରଖିଦେଉଥିଲ, ସେମିତି ତୁମେ ଏମ୍ଟାକୁ ବି ମନେ ରଖିବ। ଏମ୍ଟା କେତେ 1 ରେ 3 13 କହିକି ବୁଝିପାରିଲ। ହଁ ବୁଝିପାରିଲେ, ବଢ଼ିଆ କଥା। ଚାଲ ଆଗକୁ ଚାଲ। ୟା ପରେ ନେକ୍ସଟ ଦେଖିବା ଏନ୍ କହିକି, ଏନ୍ ର ଭ୍ୟାଲୁକୁ। ଏନ୍ଟାକୁ ବି ତୁମେ ଭଲସେ ଲକ୍ଷ୍ୟ କରିବ ହେଲା। ଏନ୍ଟାକୁ ବି ତୁମେ ଜାଣିପାରିବ ଯେ ତାର ନମ୍ବରଟା ହେଉଛି କେତେ 14 କହିକି। କେମିତି ଦେଖିବ ନା ଏନ୍ ର ବି ଦେଖିଦେବ 1 2 3 ଆଉ 4 ବୁଝିପାରିଲ। ଯେମିତି ତୁମେ ଏଲ୍ରେ ଏମ୍ରେ ସେମିତି ତୁମେ ଏନ୍ରେ ବି ଦେଖିବ ଯେ ତାର 4ଟା ଏମିତି ବିନ୍ଦୁ ପାଇବ ବୁଝିପାରିଲ। ସେଇ 4ଟାକୁ ନେଇକି ତୁମେ କରିଦେବ 14 କହିକି। ତ ସେମିତି 4ରେ 14 ତୁମେ, ତ ସେମିତି ଆମର କ'ଣ, ଆମର ଖାଲି ରିଲେସନ୍ ଗୋଟେ ଦେଖିବାର ଅଛି ହେଲା, ଯେ କେମିତି କଲେ ଆମେ ତାର ରିଲେସନ୍ରୁ ସିରିଏଲ୍ ନମ୍ବରଟା ପାଇପାରିବା ହେଲା। ଏମିତି ଗୋଟେ ରିଲେସନ୍ ଏମାନଙ୍କ ଭିତରେ କମନ୍ ନେବା ଯେ ଯେମିତି ସେଇଟାକୁ ମନେ ରଖିଲେ ଆମେ ଦୁଇଟାକୁ ମନେ ରଖିପାରିବା, ଏନ୍ଟାକୁ ବି ଆଉ ଏନ୍ର ଭ୍ୟାଲୁଟାକୁ ବି ମନେ ରଖିପାରିବା। ସେଥିପାଇଁ ଆମେ ଏମିତି ଷ୍ଟୋରି ଫର୍ମରେ ସବୁ ଆମେ ଦେଖୁଛେ ଆଉ। ଚାଲ ଏଟା ବି ହେଇଗଲା। ଆମେ ନେକ୍ସଟ ଦେଖିବା। ତ ନେକ୍ସଟ ଅଛି ଯେ ଆମର ଏମ୍ ଏନ୍ ପରେ ଓ ଅଛି ହେଲା। ଏଇଟା ଟିକେ ଖାଲି ଟ୍ରିକି ଅଛି, ତେଣୁ ଭଲସେ ମନେ ରଖିଲେ କିଛି ନାହିଁ, ବହୁତ ବଢ଼ିଆ ମନେ ରହିଯିବ ହେଲା। ମୁଁ ଯେମିତି କହୁଛି ସେମିତି ଖାଲି ତୁମେ ମନେ ରଖ, ଆରାମସେ ଭିଡ଼ିଓଟାକୁ ଶେଷ ପର୍ଯ୍ୟନ୍ତ ଦେଖ, ବଢ଼ିଆ ସେ ମନେ ରହିଯିବ ହେଲା। ଓର ଭ୍ୟାଲୁ ହେଉଛି ତୁମର କେତେ 15, ହଁ 15 ନା, ହଁ 15। ତେଣୁ ତୁମେ ଏଟାକୁ କେମିତି ମନେ ରଖିବ ନା 15କୁ ତୁମେ ଯେତେବେଳେ ଲେଖୁଛ ଓଡ଼ିଆରେ 15 ହଁ ନା ନାହିଁ, ତୁମେ ଯେତେବେଳେ 15କୁ ଲେଖୁଛ 15, ତ 15ର ତୁମେ କିଟାକୁ ନେବ ନା 15, ଏଟାକୁ ଛାଡ଼, ଏଟାକୁ ନିଅନି, ତୁମେ ଲାଷ୍ଟରେ ଯେଉଁ ର ରହିଲା, ଲାଷ୍ଟରେ ଯେଉଁ ରଟା ବାକି ରହିଲା ସେଇ ରଟାକୁ ନିଅ ବୁଝିପାରିଲ। 15 ମାନେ ରଟା କେମିତି ତିଆରି ହେଇଥାଏ, ଯଦି ତୁମେ ଓଡ଼ିଆ ଗ୍ରାମାର ଜାଣିଥିବ ବା ଶିଖିଥିବ ବା ଫଲୋ କରିଥିବ, ତାହେଲେ ରଟା କେମିତି ଲେଖାଯାଏ, ରରେ ହଣତ ପ୍ଲସ୍ ଓ
ହଁ ନା ନାଇଁ, ରରେ ହଣ ତାଉ ଓ, ତେଣୁ ର, 15 ହେଲା, 15 ରୁ ତୁମେ ର ହେଲା, 15 ରୁ ତୁମର ପାଇବ କିସ ଓ, ଏଠି ଓ, 15 ଓ, 15 ଓ, ଏଠି ତୁମେ ପାଇପାରିବ, ବୁଝିପାରିଲ, 15 ଓ, ଏମିତି ତୁମେ ଖାଲି ଟିକେ ଖାଲି ମନେ ରଖିଦେଲେ ଏକା ସାଙ୍ଗେ ସାଙ୍ଗେ ହେଇଯିବ, ବୁଝିପାରିଲ, 15 ଆଉ ଓ, ତାହେଲେ ଓଟା ଆମର କମ୍ପ୍ଲିଟ୍ ହେଇଗଲା, ବୁଝିପାରିଲ। ଚାଲ ବହୁତ ବଢ଼ିଆ କଥା। ତାପରେ ପି, ପି ର ଭ୍ୟାଲୁଟା ଆମେ କେମିତି ମନେ ରଖିବା, ଏଟା ବି ସେଇ ଷ୍ଟୋରି ଫର୍ମରେ ଆମେ ମନେ ରଖିବା ପାଇଁ ଚେଷ୍ଟା କରିବା ହେଲା। ତ ଷ୍ଟୋରି ଫର୍ମରେ କେମିତି ମନେ ରଖିବା, ଚାଲ ପିଟାକୁ ତୁମେ ଭାବ ପ୍ରେମ କଥା ହେଲା, ପ୍ରେମ, ଚାଲ ବଢ଼ିଆ କଥା, ପ୍ରେମ କଥା। ତ ପି ର ଭ୍ୟାଲୁ ହେଉଛି 16, ତ ଏଟାକୁ କେମିତି ମନେ ରଖିବ ନା 16 ବୟସରେ, 16 ବର୍ଷରେ ପ୍ରେମ ହେଇଗଲା, ବୁଝିପାରିଲ, 16 ବର୍ଷରେ ପ୍ରେମ ହେଇଗଲା ହେଲା, ତେଣୁ 16 ବର୍ଷରେ ହିଁ ପ୍ରେମ ହେଇଯାଏ ପ୍ରାୟ ଲୋକମାନଙ୍କୁ, ତେଣୁ ସେଇ 9 କ୍ଲାସ୍ 10 କ୍ଲାସ୍ ସେ ପାଖାପାଖିରେ ପିଲାମାନଙ୍କୁ ପ୍ରେମ ହେଇଯାଏ, ତେଣୁ 16 ବର୍ଷରେ ପ୍ରେମ ହେଇଗଲା, ତେଣୁ ପ୍ରେମରୁ ପି ହେଲା ହୁଏ କେତେ ବର୍ଷରେ, 16 ବର୍ଷରେ, ତେଣୁ ପି ଇଜ ଇକ୍ୱାଲ୍ ଟୁ କେତେ ହେଇଗଲା 16, ବୁଝିପାରିଲ ନା ବୁଝିପାରିଲ, ତୁମକୁ ଏମିତି ଏମିତି ଖାଲି ତୁମକୁ ମନେ ରଖିବା ପାଇଁ ହବ, ଯେଟା ହେଲେ ଗୋଟେ ତୁମକୁ ରିଲେସନ ନେଇତେ ହିଁ ହବ ହେଲା, ମନେ ରଖିଲ, ବାସ୍ ବଢ଼ିଆ କଥା ମନେ ରହିଗଲା। ତ ଚାଲ ଏବେ ଆମେ ନେକ୍ସଟକୁ ଯିବା। ନେକ୍ସଟ କ'ଣ ଅଛି, କ୍ୟୁ, ନେକ୍ସଟ ଅଛି ଆମର କ'ଣ କ୍ୟୁ ହେଲା, ତୁମେ ସେଇ ପ୍ରେମରୁ ହିଁ କ୍ୟୁର କୁ ଭ୍ୟାଲୁକୁ ମନେ ରଖିପାରିବ, ବୁଝିଗଲା, କେମିତି ମନେ ରଖିବ, ତ ପି ର ଭ୍ୟାଲୁ କେତେ ହେଉଛି, ପି ର ଭ୍ୟାଲୁ ହେଉଛି 16, ପି ର ଭ୍ୟାଲୁ ହେଉଛି କେତେ 16, ବୁଝିପାରିଲ, ବାସ୍, ଆଉ କ୍ୟୁ ର ଭ୍ୟାଲୁ ହେଉଛି କେତେ ନା 17, ବୁଝିଲ, 17ଟା କେମିତି ମନେ ରଖିବ ନା 16 ବର୍ଷରେ ତୁମେ ପ୍ରେମ କଲ ହେଲା, ଆଉ 17 ବର୍ଷରେ ତୁମେ ବାହା ହବ, ତ କାହାକୁ ବାହା ହବ, କ୍ୟୁ କୁ ବାହା ହବ, କ୍ୟୁ ମାନେ କୁଇନ୍, ମନେ ରହିବ, କ୍ୟୁ ମାନେ ହେଉଛି ତୁମର କୁଇନ୍, ବୁଝିଲ, ବାସ୍, ତ କ୍ୟୁ ମାନେ କୁଇନ୍, ମନେ ରହିବ, କ୍ୟୁ ମାନେ କୁଇନ୍, ତୁମେ ବାହା ହବ କେତେବେଳେ, 17 ବର୍ଷ ବୟସରେ ବାହା ହବ, ଆଉ କୁଇନ୍ କୁ ବାହା ହବ, ମନେ ରହିଲା, ମନେ ରହିବ ତ, ଚାଲ ବହୁତ ବଢ଼ିଆ କଥା, ଯେ କ୍ୟୁ ର ଭ୍ୟାଲୁ ହେଉଛି କେତେ 17, ତା ମାନେ ତୁମେ 16 ବର୍ଷରେ ପ୍ରେମ କଲ ଆଉ 17 ବର୍ଷରେ ବାହା ହବ, କାହାକୁ ବାହା ହବ ନା କୁଇନ୍ କୁ ବାହା ହବ, ମନେ ରହିବ, ବଢ଼ିଆ କଥା ମନେ ରହିଗଲା। ଚାଲ ନେକ୍ସଟକୁ ଆମେ ଆଗେଇବା। ପି କ୍ୟୁ ପରେ ଆମର ଅଛି ଆର୍ ହେଲା, ଆର୍ଟାକୁ ଆମେ କେମିତି ମନେ ରଖିବା, ତ ଆର୍ଟାକୁ ଆମେ ବହୁତ ଇଜିଲି ମନେ ରଖିବା, ତାର ପାଇଁ ଆମେ ଗୋଟେ ୱାର୍ଡ଼ ମନେ ରଖିବା ରେଷ୍ଟ୍ରିକ୍ଟେଡ୍ ହେଲା, ରେଷ୍ଟ୍ରିକ୍ଟେଡ୍, ନହେଲେ ଆମର ରଖିବା ଆର୍ ରେଟେଡ୍ ହେଲା, ଆର୍ ରେଟେଡ୍ ମାନେ ତୁମେ ଶୁଣିଥିବ ଯେ ମୁଭି ଗାର ବି ଲେଖା ହେଇଥିବ ଏଟା ଆର୍ ରେଟେଡ୍ ମୁଭି, ଆର୍ ରେଟେଡ୍ ମୁଭି, ଆର୍ ରେଟେଡ୍ ମୁଭି ମାନେ କିସ 18+ ମୁଭି, ବୁଝିପାରିଲ, 18+, ତେଣୁ ଆର୍ ରେଟେଡ୍ ମାନେ ଆର୍ ରୁ ମନେ ରଖିଯିବ ଆର୍ ରେଟେଡ୍ ହେଲା, ଆର୍ ରେଟେଡ୍ ମାନେ 18+, ବୁଝିପାରିଲ, ଆର୍ ର ଭ୍ୟାଲୁ ହେଇଗଲା ତାହେଲେ କେତେ 18, ଆର୍ ର ଭ୍ୟାଲୁ ହେଲା କେତେ ତାହେଲେ 18, 18 ମନେ ରହିଯିବ, ଆର୍ ର ଭ୍ୟାଲୁ ତାହେଲେ କେତେ ହେଲା 18, 18 ହେଲା, ଆରୁ ମନେ ରହିଯିବ ଯେ 18+ ବା ଆର୍ ରେଟେଡ୍ 18, ମନେ ରହିଲା, ବାସ୍ ବଢ଼ିଆ କଥା ମନେ ରହିଗଲା। ତ ତାପରେ ଆମେ ଯିବା ଏସ୍ କୁ, ତ ଏସ୍ କୁ ଯିବା ବଦଳରେ ଆମେ ଯିବା ଏକାଥରେ ଡାଇରେକ୍ଟ କେଠି ଟି କୁ, କେମିତି ନା ଯେମିତି ମୁଁ ତୁମକୁ କେ କଥା ବୁଝେଇଥିଲି, ଜେ କଥା ବୁଝେଇଥିଲି, ଏଲ୍ କଥା ବୁଝେଇଥିଲି, ସେମିତି ମୁଁ ତୁମକୁ ଟି କଥା ବି ବୁଝେଇବି, ଟି ସାଙ୍ଗରେ ତୁମେ ଏସ୍ କୁ ବି ମନେ ରଖିବ ଆଉ ୟୁ କୁ ବି ମନେ ରଖିବ ହେଲା, ତ କେମିତି ମନେ ରଖିବ ମୁଁ ଚାଲ କହିଦେଉଛି, ତ ଟି, ବୁଝିଲ, ତ ଟି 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 କେଠି ଗଲା, ଟିକେ ରୁହ ଯେ ଟି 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 ର ଭ୍ୟାଲୁ ହେଉଛି କେତେ 20, ତ ଯେଉଁମାନେ କ୍ରିକେଟ ଖେଳନ୍ତି ବା ଦେଖନ୍ତି, IPL ଫଲୋ କରନ୍ତି ହେଲା, ସେମାନେ ଜାଣିପାରୁଥିବେ T20 କେମିତି ଶୁଣାଯାଉଛି, T20 20 20 T20, ବୁଝିହେଲା, ମାନେ ତୁମର ଏଥର ଆମର T20 ୱାର୍ଲଡ କପ୍ରେ ଇଣ୍ଡିଆ ତ ଚାମ୍ପିଅନ ବି ହେଇଯାଇଛି, ବୁଝିପାରିଲ, ତେଣୁ ସମସ୍ତେ କମେଣ୍ଟ ବକ୍ସରେ କଂଗ୍ରାଚୁଲେସନ୍ ଲେଖିଦିଅନ୍ତୁ, ବାସ୍ ବଢ଼ିଆ କଥା, T20ରୁ ଆମେ ମନେ ରଖିଗଲା ଯେ ଟି ର ଭ୍ୟାଲୁ ହେଉଛି 20, T20, ବୁଝିପାରିଲ, ତ ଟି ରୁ ଭ୍ୟାଲୁ ଯେତେବେଳେ ତୁମେ 20 ମନେ ରଖିଲ, ସେଇଠୁ ତୁମେ ଜାଣିପାରିବ ଯେ ଟି ର ଆଗରେ କିଏ ଅଛି, ଏସ୍ ଅଛି, ତେଣୁ ଏସ୍ ର ଭ୍ୟାଲୁ କେତେ ହେବ 19 ହେବ, ମନେ ରହିଲା, ଯଦି ଟି ର ଭ୍ୟାଲୁ ତୁମର କେତେ ହେଉଛି 20 ହେଉଛି, ତାହେଲେ ଏସ୍ ର ଭ୍ୟାଲୁ ତୁମର କେତେ ହେବ 19 ହେବ, ମନେ ରହିଲା, ଚାଲ ବହୁତ ବଢ଼ିଆ କଥା ମନେ ରହିଲା। ଆଉଥରେ କହିଦେଉଛି, ଯଦି ଟି ରେ ହେଇଗଲା କେତେ ଟି ରୁ 20 T20 ହେଲା, ତାହେଲେ
एस केते हो एस टू कम हम 19 हम एस टी एस पर टी हुए तेणु एस टी बस तापर एस टी रु तुम यू भी मन रखिपार यू हूँ के 21 बुझिपार एस टी यू टी हूँ तुम 20 ताले एस हम 19 आउ यू हम 21 तो आउ गोटे भी तुम यू टाक जब तुम मन रखापी चाहूच ताले से क्रिकेट रिलेटेड भी तुम मन रखिपार केमती मन रख चल मुझे कहीदे केमती मन रख तो यू रु तुम मन रख जे अंडर 21 बुझिपार यू रु तुम मन रख जे अंडर 21 बुझिपार जदि क्रिकेट रिलेटेड एटा भी मन रखिद बहुत इजिली मन रही अंडर 21 खेल हुए ना नहीं हुए तेणु यू रु तुम मन रखिदेव के अंडर 21 बुझिपार ना तुम से एस टी आउ यू को लेकिन मन रख टी हूँ 20 आउ एस हम 19 आउ यू हूँ तुम 21 हो बुझिपार हाँ बुझिपारे बढ़िया कथा चल आगू जा एस टी पर यू पर आसीम के एस टी यू पर आम आसीज भि है भि टाक तुम जो भलसे देख यहाँ ही से भि रु ही आम देखिए जापर तो सीरियल नंबर के भि जो तुम लिखुच से केमती लिखुच ये गोटे गार अच्छी एक ये गोटे गार अच्छी तेणु एक दुई टोटाल के एक आउ एक मिसिकी दुई तेणु 22 है दुई दुई 22 तेणु भीर भैल्यू आम के पाईगला 22 बुझिपार मन रही हाँ बढ़िया से मन रहीगला बहुत बढ़िया कथा चल बहुत बढ़िया कथा तापर आम देखा यू भि तापर आम देखा कि चल मुझे चेंज करनी तो रिसेंटटा चेंज कर दूसरी ये अच्छी सब अच्छा तो आम के पहुंची थे ना भि भि पर आम आसजा के डब्लू है तो डब्लू डब्लू केमती मन रख डब्लू केमती लिखा जाए एमती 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 बुझिपार तो डब्लूटा आउ एमटा बहुत रिलेटिव अच्छी केमती रिलेटिव अच्छी चलो मुझे कहीदे ना आम एम टाक केमती लिखी एम रैल्यू 13 लिखी हाँ ना नहीं 13 तेणु केमती लिखी ना ये गोटे अच्छी ये गोटे अच्छी बिंदु ये गोटे बिंदु नहीं कि आम 3 पाई 1 2 3 3 रु आम पाई 13 एटाक भी सेमती करवा ये गोटे बिंदु अच्छी एटा गोटे बिंदु अच्छी ये गोटे बिंदु अच्छी तेणु आम नहीं पार के 13 रु एटा 23 नहीं पार बुझिपार बस बुझिपारे बढ़िया कथा तापर डबल पर एक्स वाई जेड आ बाकी 3टा ही रहीगला बाकी रहीगला एक्स वाई आउ जेड बुझिपार चलो बहुत बढ़िया कथा तेणु आम एक्स को जो आम लिखा है एक्स रैल्यू जो लिखुचे से एक्स रु तार भैल्यू पाई एक्सटा केमती लिखाऊँगी भलसे देख एक्सटा केमती होती ये गोटे गार आठी गोटे गार आठी गोटे गार ये गोटे गार तेणु टोटाल गार संख्या के 1 2 3 4 बुझेगा तेणु 4 4 रु तुम मन रखिपार 4 माने 24 बा 24 मन रहीगला आराम से मन रहीगला बहुत बढ़िया कथा 24 बा 24 होगा चल तो वाई टाक मुझे प्रथम रे ही कही तुम वाई रैल्यू टाक केमती मन रख ना तुम जेड टाक नहीं वाई रैल्यू टाक मन रख बुझिपार जेड रैल्यू के तुम के 26 माने वाई रैल्यू के आपे आपे 25 हो तेणु यहाँ सेमती ही मन रखी दिया ताले बुझिपार चलो बहुत बढ़िया कथा ए टू जेड आम सबूगा मन रहीगला तो मन केमती रहीगला चलो आम ए ट्राई करवा तो चलो अब आम देखा मन एक्चुअली रहा कि ना चलो आम ट्राई करवा है चलो तो आमर इना जदि कहवा जे आमर के रो भैल्यू केते हम है के रो भैल्यू है के रो भैल्यू को एबे तुम मन में पशि जाइए ऑलरेडी जे के माने किंग्स 11 पंजाब है ना नहीं किंग्स 11 पंजाब माने किंग्स 11 पंजाब तो किंग्स 11 पंजाब रू तुम पाई 11 बुझिपार 11 तो हो गला ताले के रो भैल्यू केते 11 है बस तो से तुम जे रो भी भैल्यू पाइपर जे रो भैल्यू के 10 हम और तुम एल रो भी भैल्यू पाई एल भैल्यू के 12 हम बहुत बढ़िया कथा बुझिपारे बहुत बढ़िया कथा चलो ठीक अच्छे से मुझे तुमको पचारि जे आर रो भैल्यू केते है आर रो भैल्यू केते आर रो भैल्यू तुम मन पकईदेव तुम मन रही केते ना आर हूँ 18 प्लस रेस्ट्रिक्टेड आर रेटेड बुझिपार 18 प्लस तेणु आर भैल्यू केते गला 18 बुझिपार सेमती मुझे आउ थे कहि जे टी रो भैल्यू केते हम
टी रो भैल्यू केते हो सेटा तुमे कहबो जो एटा बहुत इजीटा टी माने T20 T20 बहुत बढ़िया कथा मन रहीगला। चलो मु आशा करुछि जे तुमମାନଙ୍କର ସବୁ ଯେତିକି ବି ए टू जेड पर्यंत तुमମାନଙ୍କର ଯେତିକି ବି ଥିବ लेटर गा ए टू जेड पर्यंत ସବୁ लेटर गा मने रही जाइथिबो हला। तो आशा करुछि जे आपनको वीडियोटा हेल्पफुल लागिथिबो। यदि वीडियोटा पसंद लागला ताले तुम निहाती भाबरे सब्सक्राइब करके रखिथाओ, निहाती भाबरे लाइक शेयर और सब्सक्राइब करके रखिथिबो हला। नेक्स्ट या परे केमती हम रखिबा ना तो या परे हमर नेक्स्ट वीडियो रे हम कोन करबा ना यार जो तुमर अल्फाबेट रो ऑपोजिट नंबर को हम केमिति मन रखिबे तार ट्रिक मु कहि के नै आसी। जेमति ए रहउछि जेड हला, के रहउछि केमति पी बुझि पालो, सेमति बी रहउछि किस वाई, डी रो किस होबो डी डब्ल्यू होबो बुझि पालो। एटा केमति मन रखिबो एटा बहुत इजी बहुत बढ़िया ए जेमति बुझा हला सेमति भी एटा भी बुझाई देबी बढ़िया आराम से सब मन रहिजो किछि टेंशन नै। तो आज एति बाय बाय टाटा टेक केयर।